ኢየሱስ፣ ኢየሱስ፣ ኢየሱስ ክርስቶስ ዘሠረጽከ እምቤተ ሌዊ ኮሬባዊ መለኮታዊ ቃል ሰማያዊ እምድንግል ተወልደ። ሰላም ለዝክረ ስምከ ስመ መሐላ ዘኢይሔሱ ዘአንበረ ቅድመ እግዚአብሔር ባትሮንሱ ኢየሱስ ክርስቶስ ለዳዊት ባሕርየ ከርሡ አክሊለ ስምከ እንዘ ይትቄጸል በርእሱ አህጉረ ፀር ወረሰ ኢያሱ። ሰላም ለሥዕርተ ርእስከ ዘሥሙር አብቋሉ ወጽፉቅ ጥቀ ለአርዘ ሊባኖስ አምሳለ ቈጽሉ ኢየሱስ ክርስቶስ ሊቀ ካህናት ዘላዕለ ኵሉ ይጸሐፍ በልሳንየ ለውዳሴከ ፊደሉ ኢይትገደፍ ዲበ ምድር ንባቡ ወቃሉ። ሰላም ለርእስከ በመንበረ ክሳድ ዘተሣረረ እንዘ ማሕሰ ሥጋ ይለብስ ወእንዘ ይትገለበብ ጸጕረ ኢየሱስ ክርስቶስ ከመ ቃልከ ነገረ ይወርሱ በእንቲአከ ነዳያነ ዓለም ክብረ ወቀደምትኒ ይከውኑ ድኅረ። ሰላም ለገጽከ እምሥነ ወራርየስ ስቡሕ ወፍሡሕ ከመ ወርኅ ዘአሜ ጋሕ ኢየሱስ ክርስቶስ ታቦተ ሕይወቱ ለኖኅ ኅብአኒ እግዚኦ በውሳጤከ ስፉሕ ማየ ኵነኔ አመ ዘንበ አይኅ። ሰላም ለቀራንብቲከ ከመ ክልኤ ክንፈ ኪሩብ እለ ይጼልላ ወትረ አዕይንቲከ ዘርግብ ኢየሱስ ክርስቶስ እደ መዝራዕቱ ለአብ አስተጋብእ ውስተ ልብየ አቅማተ ኵሉ ጥበብ ከመ ጽይዓተ ዘገዳም ያስተጋብእ ንህብ። ሰላም ለአዕይንቲከ ከመ ምሉእ እምቃለ ማይ እለ ይትረአያ ወትረ በመንበረ መጽሔት ርሱይ ኢየሱስ ክርስቶስ መስተስርየ ኵሉ ጌጋይ ንዝኃኒ እግዚኦ በአዛብከ ሠናይ ወአጻዕድወኒ እምበረድ ጽሩይ። ሰላም ለአእዛኒከ ጽልዋተ እለ ኮና አምኃ ነገር ያብኣ ለመኰንነ ውስጥ ሕሊና ኢየሱስ ክርስቶስ ዘያዕቆብ ዐምደ ደመና ምርሐኒ እግዚኦ ኀበ ዘይትፈቀድ ፍና በዓመተ ርሥአን ወድካም ኢይረይ ሙስና። ሰላም ለመላትሒከ እለ ይፈርያ አፈዋተ ከመ ርኄ አፈው ዘይጼኑ ርሑቀ ፍኖተ ኢየሱስ ክርስቶስ እስመ አበ ነፍስየ አንተ በሎሙ ለመላእክት ተፈሥሑ ሊተ ረከብክዎ ለወልድየ በከንቱ ዘሞተ። ሰላም ለአእናፊከ መሳክወ ጼና ወአናቅጽ እለ ውዱዳት እማንቱ ማእከለ ክልኤ አብያጽ መልአከ ሕይወትየ ክርስቶስ አስተርእየኒ በገጽ ናሁ ተመሰጥኩ በጣዕመ መስቀልከ ዕፅ ወተነደፍኩ በፍቅርከ ሐጽ። ሰላም ለከናፍሪከ ሙሐዛተ ከርቤ ሐዋዝ እምጽጌ ገዳማት ኵሎን ዘጼናሆን ምዑዝ ኢየሱስ ክርስቶስ በግዐ ይስሐቅ እኁዝ ይትከዐው ውስተ አፉየ ከመ አዜባዊ ውሒዝ ነቅዐ ገቦከ በኲናት ርጉዝ። ሰላም ለአፉከ ለዮሐንስ ዘሰዐሞ ንጽሐ ሕሊናሁ ወልቡ ላዕለ ፍትወትከ ሶበ አደሞ ኢየሱስ ክርስቶስ መፍቀሬ የዋሃት እምተቀይሞ ጸግወኒ ማዕጾ አፍ እንተ ይእቲ አርምሞ ለትዕግሥትከ ከመ አእምር ዐቅሞ። ሰላም ለአስናኒከ አያተ አዕናቁ እለ ተሰክዓ በፈትለ ሥጋ ወደም እስከ ሥረዊሆን ጸንዐ ኢየሱስ ክርስቶስ ዘተሰመይከ ምሥዋዐ ከርሥየ ርኅበ እግዚኦ ወውሳጤ ጕርዔየ ጸምአ እንበለ ኵነኔ ሀበኒ ሥጋከ መብልዐ። ሰላም ለልሳንከ በደብረ ታቦር ዘአልሆሰሰ ለብርሃን ዐቢይ እስከ ጽላሎቱ ተሐውሰ ነበልባለ እሳት ክርስቶስ ዘተዋሐድከ ጳጦሰ በዋዕየ ፍቅርከ ከመ ሥረወ አዕዋም የብሰ ውሳጤ ሕሊናየ ነደ ወልብየ ጤሰ። ሰላም ለቃልከ እማእሰሪሁ ዘፈትሖ ለፍቁር አልዓዛር ኃይለ ሥልጣነ ሞት ድኅረ ሞቅሖ ኢየሱስ ክርስቶስ ንጉሠ ሰላም ወተራርሖ አባ ወአቡየ እሴብሐከ ሰብሖ ለአንቀጽከ ጸግወኒ መርሖ። ሰላም ለእስትንፋስከ እስትንፋሰ ላህብ ምዉቅ ጊዜ ፍና ሰርክ ዘነፍሐ ገነተ ኅሩያን ደቂቅ ኢየሱስ ክርስቶስ ጠፈረ ሃይማኖት ወጽድቅ ይትዋውኡ ከዋክብት በአየርከ ምጡቅ ወያንበሰብሱ ደመናት እምዓረብ ወሠርቅ። ሰላም ለጕርዔከ በጽምአ ፍቅረ ሰብእ ሐማሚ እስከ ስቴ ሐሞት ጥዕመ ወዘወይነ ትፍሥሕት ከራሚ ኢየሱስ ክርስቶስ መምህረ ጳውሎስ ዘእብነ ያሚ እመ ነሥአ ማኅተመ ጸጋ እንዘ ስመከ ይሰሚ አልቦ አይሁድ ወአልቦ አረሚ። ሰላም ለክሳድከ ግብረ መንፈስ ቅዱስ ኬንያ አዳም ሥና ወመንክር ላህያ ኢየሱስ ክርስቶስ ነቢይ ወሐዋርያ አመ ወፅአ ስሟቲከ በአድያመ ኵሉ ሶርያ ብፁዓት አዕይንት ኪያከ ዘርእያ። ሰላም ለመትከፍትከ ከመ ልብሰ ክህነት ሎግዮ ጊዜ ፀአተ ፍትሕ ዘጾረ አርዑተ መስቀል በቀራንዮ ኢየሱስ ክርስቶስ በግዐ መድኃኒት ወአስተስርዮ አስተዳሎከ ለርእስከ ውስተ ዐጸደ ፍግ ተርእዮ ወኵሎ በዘይደሉ አቅደምከ ሐልዮ። ሰላም ለዘባንከ እመለኮቱ ዘኢተዐርቀ እንዘ በአፍአሁ ይትዌከፍ ጥብጣቤ ሕማማት መጽዕቀ ጕንደ ሐረገ ወይን ክርስቶስ እንተ ትጸውር አዕጹቀ በቤተ ከብካብ ጊዜ ትገብር ምርፋቀ ለአስካልከ ረስየኒ ዝቀ። ሰላም ለእንግድዓከ ቀላየ ልቡና ወአእምሮ በሐመረ ፍትወት ወጻዕቅ ልበ ጠቢባን ዘኢሰፈሮ ኢየሱስ ክርስቶስ ኂሩት ወተፋቅሮ ሶበ ይገሥጽ ሕሊናየ ለመንዲልከ ዘፈሮ ነቅዐ ኃጢአትየ ለገብርከ እምድሩ ይሰሮ። ሰላም ለሕፅንከ ምርፋቀ በረከት ወሣህን ዘአስመከ ቦቱ ወልደ ዘብዴዎስ ድንግል ኢየሱስ ክርስቶስ ሃይማኖትየ ወንጌል ከመ ዕፀ ሐምል ስፊተ አዕጹቅ ወቈጽል ብዙኃተ አዕዋፈ አጽልሎተ ትክል። ሰላም ለአእዳዊከ ጽቡረ እለ ገብራ በምራቀ አፉከ ቅዱስ አዕይንተ ዕውር ይፍጥራ ትምህርተ ኅቡአት ክርስቶስ ዘትትነገር እምጵርስፎራ ነገሥታት በእንቲአከ ይገድፉ ጌራ ወዕጠቆሙ ይፈትሑ ሐራ። ሰላም ለመዛሪከ ከመ ቀስተ ብርት ጽኑዕ እለ ያነትዓ ፀረ አመ ዕለተ መንሱት ወጸብእ ኢየሱስ ክርስቶስ ጠረጴዛየ ምሥዋዕ አስትየኒ ማየ ሕይወት እመስቀልከ ጽዋዕ ዘእንበሌሁ ኢይድኅን ሰብእ። ሰላም ለኵርናዕከ ኵርናዐ ክቡድ አንበሳ ዘቀጥቀጠ ኵሎን አርእስተ ስቡሓን እንስሳ ኢየሱስ ክርስቶስ ሞገሰ ዳንኤል ነቢየ ሱሳ ድኅረ ተፈጸመ ሱባኤ ሰንበታት 60 በምጽአትከ ተኀትመ አበሳ። ሰላም ለእመትከ መስፈርተ መዛርዕ ወእድ እስከ ጽንፈ መስቀል በሐብል ዘሰሐብዎ አይሁድ ኢየሱስ ክርስቶስ እምነ አእላፍ ውሉድ ሐድፈኒ በጥበብከ እምተሰጥሞ ጌጋይ ክቡድ ናሁ በላዕሌየ ተንሥአ ሞገድ። ሰላም ለራኅከ መክፈልተ ሕማማት ሱቱፍ ወቅንዋቲሁ እኤምኅ በአፍ ኢየሱስ ክርስቶስ በላዕለ ቅዱሳን ርኡፍ ይፀነስ ውስተ ከርሥየ ዘርአ ቃልከ መጽሐፍ ጸዳለ እምጸዳል ከመ ትፀንስ ዖፍ። ሰላም ለአጻብዒከ አጻብዐ አዳም ዘተኬነዋ ወነቀላ ዐጽመ በእንተ ሕይወታ ለሔዋ ኢየሱስ ክርስቶስ አመ ተለዓልከ እምድረ ፄዋ ለገነተ ጽድቅ ዘእደ ሱራፊ ዐጸዋ ቤዛ ኃጥአን ኵሎሙ ደምከ አርኀዋ። ሰላም ለአጽፋረ እዴከ ዘኅበሪሆን ጸዓዳ በምግባር ወግዕዝ እለ ይትዋሐዳ ኢየሱስ ክርስቶስ ምስፍነ አባሉ ለይሁዳ ለመንግሥትከ ሰፋኒት እንዘ ይትመሀለሉ ዐውዳ ሰብአ ሰገል አወፈዩ ጋዳ። ሰላም ለገቦከ ዐዘቅተ ሥጋዌ ፍሉሕ እንተ እምኔሁ ተውህበ ፈልፈለ ቅድሳት ወንጽሕ ኢየሱስ ክርስቶስ ዘኢሳይያስ መካሕ አመ አስተርአይከ በልብሰ ባሶር ቀይሕ መልአከ ሞት ተሰጥመ በላሕ። ሰላም ለከርሥከ ዘኢይትፈተል መዝገቡ ሚ ዕመቁ ወሚ ርኃቡ ኢየሱስ ክርስቶስ ለወንጌለ ንግሥከ በወርኃ ምግቡ እለ ይነግዱ ዲበ ባሕር አስታ በረከት ወሀቡ ወእለ የኀድሩ ዲበ የብስ አምኃ አቅረቡ። ሰላም ለልብከ ቅሩበ ኵልያት ምንታዌ እንተ ያንሰሐስሕ ቦቱ መንፈሰ ሕሊናከ ኀበ ህላዌ ኢየሱስ ክርስቶስ ፍጹመ መለኮት ወሥጋዌ በቀለ በእንቲአከ አመ ትትፋታሕ ነነዌ ውስተ መቅደስከ ረስየኒ ሰርዌ። ሰላም ለሕሊናከ ዘይኄሊ ሠናያተ ለውሉደ ሰብእ ምሕረተ ክርስቶስ ብርሃን ዘአሰሰልከ ጽልመተ ላዕለ ኪሩቤል ነቢረከ ዘትሬኢ ቀላያተ ስቡሕኒ ወልዑል አንተ። ሰላም ለሕንብርትከ ማእከለ ጠባይ ዘተመላከ በኵሉ ትስብእቱ እንዘ ይትሜሰል ማዕከከ መንግሥተ ሰማያት ክርስቶስ ከመ ዮሐንስ ሰበከ በአፍ ወበድካም እለ አሥመሩ ኪያከ ዲናረ ሃይማኖት ነሢኦሙ የአትዉ ሰርከ። ሰላም ለሐቌከ እንዘ ቦ ልዕልና ከመ ገብር ድኩም ዘቀነተ ሐብለ ትሕትና ኅብስተ ሕይወቶሙ ክርስቶስ ለእለ ይነሥኡ ስመ ክርስትና አኮ አ ኅብስተ እስራኤል መና ዘዕሤተ ሞት ፈደየ በሲና። ሰላም ለአቍያጺከ አዕማደ ያቁም ወበለዝ እለ ይጸውራ ቦቶን መልክዓተ ኵሉ ትእዛዝ ኢየሱስ ክርስቶስ ምጽላለ ሕይወትየ አርዝ ተበአሶ በጽላሎትከ ለአርዌ ዐመፃ ወዕምዝ ኢይሳነነኒ ለገብርከ ዳግመ እምዝ። ሰላም ለአብራኪከ እለ አውተራ ስግደተ እንዘ የዐርጋ ላዕለ ወእንዘ ይወርዳ ታሕተ ጊዜ ተቀባእከ ክርስቶስ ዘአልባስጥሮስ ዕፍረተ ገብርከሰ እምፈተውኩ አሜሃ ዕለተ ማርያም ትኩነኒ እኅተ። ሰላም ለአእጋሪከ እለ ጠባ ለቀዊም ቅድመ ጲላጦስ ፈታሒ መስፍነ ይሁዳ ወሮም ኢየሱስ ክርስቶስ ዘትማልም ወዮም ኀበ ወረደ ወነጠበ ዝናመ አእጋሪከ ደም ለመስቀልከ በሰጊድ ሰላም። ሰላም ለሰኰናከ እንተ ያስተጋብእ ኵሎ ኀበ ዐደገ ወቀጽዐ ውስተ ሰሌዳ ኰኵሕ ሥዕሎ ኢየሱስ ክርስቶስ ለመልአከ ዓለም ዘትትቤቀሎ ስብሐቲከ እርአይ እግዚኦ እምቅድመ ዓለማት ዘሀሎ መንጦላዕተ ዐይንየ ቅላዕ ወአብርህ ጸዳሎ። ሰላም ለመከይድከ አሐዱ አሐዱ ውስተ ቤተ መቅደስ ለምህሮ እለ ግሕሠ ለመዱ ኢየሱስ ክርስቶስ ለመዓዛ ፍቅርከ ዕቁረ ናርዱ አኀዊከ ሰማዕታት ቈላተ ሕማማት ወረዱ ወጻድቃኒከ ገዳማተ ዖዱ። ሰላም ለአጻብዒከ እምጕንደ ክልኤ አእጋር እለ አሕመልመላ ደርገ አርአያ አዕጹቅ 10 ኢየሱስ ክርስቶስ ወልደ እግዚአብሔር በዘባነ ባሕር ከመ ትትለይ ሐመር መንክር ተላህያ ለዘለከ ፍቅር። ሰላም ለአጽፋረ እግርከ በደመ ቅንዋት እለ ተጠምዐ እስከ ጽዳዊሆን ለብሰ ልብሰተ ጠባኢ ካልአ ኢየሱስ ክርስቶስ ዘተሰቀልከ በአፍአ እንዘ እዜኑ ኂሩተከ ወእከውን ስምዐ መምህረ ረሰይኩከ ረስየኒ ረድአ። ሰላም ለቆምከ ሐመልማለ ቀይሕ ሥጋ ክርስቶስ ቀዳሜ ጸጋ ናሁ ሰፈነት ወሰፈፈት እንበለ ንትጋ ለባሕረ ሣህልከ እንዘ ኢይነጽፍ ፈለጋ ውስተ ሕሊናየ አስተጋብእ አይጋ። ሰላም ለመልክከ መልክዐ ክቡር አምላክ እለ ይቴሐታ ሎቱ አርእስተ ሰኰና ወብርክ ኢየሱስ ክርስቶስ ሐዋርያነ መልአክ ይትመላእ እምሕሊናየ በተግሣጽከ ቡሩክ ኅጠተ ደዌ ዘበቈለ ሦክ። ሰላም ለጸአተ ነፍስከ ኃይለ ሥልጣነ ሞት ዘቀነየ ጽዋዐ ፋሲካ ምሉአ ድኅረ ሰለጥከ ሰትየ ጥዑመ ከናፍር ክርስቶስ እንተ ትነብር ሰድየ በሞት ወበሕይወት አማኅፀንኩ ነፍስየ ውስተ እዴከ ዘገብረ ሰማየ። ሰላም ለበርነ ሥጋከ እመለኮቱ ዘኢተፈልጠ ለሰዓት አሐቲ ከመ ቅጽበተ ዓይን ኅዳጠ መዝገበ ባሕርይ ክርስቶስ ዘኢተአምር ተውላጠ አኮ ዘሐይቅ ጽጌረዳ ወዘባሕር ሰግላጠ ባሕቱ ሃይማኖትየ እሁበከ ሤጠ። ሰላም ለግንዘተ ሥጋከ በአፈወ ከርቤ ሕዉስ ወበልብሰ ገርዜን ንጹሕ ዘበሪሆም ፒሶስ መርዓዌ ሥርግወ አመ ትመጽእ ክርስቶስ አሰረኒ ለቅበላከ በማኅቶተ ምግባር ውዱስ ከመ ደናግል ጠባባት ዘኍልቆን ኀምስ። ሰላም ለመቃብሪከ መካነ ምስጢር ጎልጎታ ቀዳሚ አዳም ዘኢተቀብረ በውስቴታ ኢየሱስ ክርስቶስ በረከተ ኤልያስ ዘሰራጵታ ሣህልከ ወምሕረትከ ይመግቡኒ በጾታ ከመ ሀገፋ ወሥሙር ወልታ። ሰላም ለትንሣኤከ እምድኅረ ዕለታት ክልኤ ዐቀብተ መቃብር አእላፍ እንበለ ይስምዑ ቀርነ ጽዋዔ ወበእንተዝ ይብሉከ ክርስቶስ በኵረ ትንሣኤ ተአመንኩ ወተወከልኩ ቅድመ ገጸ ኵሉ ጉባኤ ኪያከ አበ ወኪያከ ረዳኤ። ሰላም ለትንሣኤከ እንተ ተጠየቀ ቦቱ ዜና ትንሣኤሆሙ በክብር ለቅዱሳን ዘሞቱ ኢየሱስ ክርስቶስ ለዳዊት ቀርነ መንግሥቱ በዓለ ትንሣኤ ፋሲካነ ዝንቱ እስመ ሥርዓቱ ለእስራኤል ውእቱ። ሰላም ለዕርገትከ ዘኢይትረከብ መጠኑ ወለንብረትከ ሰላም ለአቡከ ውስተ የማኑ ኢየሱስ ክርስቶስ እለ ኪያከ ተአመኑ ቅዱሳነ ዘእምኀቤከ ወንጹሐነ ይኩኑ ጰራቅሊጦስሃ መንፈሰከ ፈኑ። ሰላም እብል ለምጽአትከ ከኋላ በደመና ሰማይ ልዕልት እንተ ይብልዋ ጌልጌላ አመ ትመጽእ በስብሐት ክርስቶስ ርእሰ መሐላ ጸውዐነ ለአግብርቲከ ውስተ ዐጸደ ፍግዕ ወተድላ ናንሶሱ ምስሌከ በሐዳስ ቀጸላ። እምሥራቀ ፀሐይ እስከነ ዐረብ ይትአኰት ስሙ ለእግዚአብሔር አምላክነ ኪያከ ወልዶ ዘፈነወ ለነ ኢየሱስ ክርስቶስ ሊቀ ካህናቲነ አስተጋብአነ ኀበ ትረፍቅ መካነ እስመ ዝርዋን አግብርቲከ ንሕነ። ስብሐት ለከ አምላኪየ በኍልቈ ኵሉ ሥዕርትየ፣ ስብሐት ለከ አምላኪየ በኍልቈ ኵሉ አዕጽምትየ፣ ስብሐት ለከ አምላኪየ በኍልቈ ኵሉ ዘተርእየ፣ ስብሐት ለከ ንጉሥየ በኍልቈ ኵሉ ዘኢያስተርአየ፣ ስብሐተ ሥላሴከ ወትረ ይነግር አፉየ። እምኵሉ ይኄይስ በሥላሴከ ተአምኖ ወበወላዲትከ ተማሕፅኖ ኢየሱስ ክርስቶስ እምቤተ መንግሥት ወተክህኖ ተሰብኦተከ እመቦ ዘያስተሐቅር መኒኖ ያንኰርኵር ታሕተ ደይን ግዱፈ ከዊኖ። ሰላም ሰላም ለኵሎን መልክከ አምሳለ መልኩ ለአቡከ ኢየሱስ ክርስቶስ ሕማማተ መስቀል ዘጾርከ ሕብአኒ እምገጸ ሞት በእንተ ማርያም እምከ አማኑኤል አምላኪየ ኢይጽናዕ ልብከ። አምላከ ምድር ወሰማያት፣ አምላከ ባሕር ወቀላያት፣ ወአምላከ ኵሉ ፍጥረት፣ አምላኮሙ አንተ ለአበው ቀደምት፣ አምላኮሙ ለነቢያት፣ አምላኮሙ ለሐዋርያት፣ አምላከ ጻድቃን ወሰማዕት፣ መሐረነ ለነ አምላክነ፣ እስመ ግብረ እዴከ ንሕነ፣ ወኢትዝክር ኵሎ አበሳነ። ኦ እግዚእየ ኢየሱስ ክርስቶስ ዕቀበኒ ወአድኅነኒ እመከራ ሥጋ ወነፍስ ሊተ ለገብርከ ሊተ ለአመትከ።